အာရက္ခ ပြည်သူပြည်သားအပေါင်းတို့ အားလုံး ဂါရဝပါ။ အေနေ့ ရခိုင်သက္ကရာဇ် 1387 ခုနှစ် ကဆုန်လဆန်း 6 ရက်၊ ခရစ်နှစ် 2025 ခုနှစ် မေလ 2 ရက် သောကြာနေ့ Arakan Present Media က မုထပိုင်းသတင်းတိကို စတင် ထောက်လွှင့် တင်ဆက်ပေးတော့ဖို့ ဖြစ်ပါရေ။ အေနေ့ မုထပိုင်းသတင်းတိကို တို့က အကျွန်စံ သိန်းနုနဲ့အတူ အကျွန် မြတ်လီဘေက ပူးတွဲ တင်ဆက်ပေးတော့ဖို့စောပါ။ ဟုတ်ပါရေ မမြတ်လီဘေ။ အကြောင်းပါတော့ ရဟိန်းရဲ့ ပြည်တွင်းသတင်းတိက တို့က တစ်ဖက်သတ် အပစ်ရပ်ကာလကို နောက်ထပ် 1 လ သက်တမ်း ထပ်တိုးလိုက်ကြောင်း ညီနောင်မဟာမိတ် သုံးဖွဲ့ ထုတ်ပြန်ထားပါရေ။ မောင်တောမှာ အစ္စလာမ္မတ် စစ်သွေးကြွ အဖွဲ့တိကို အာရက္ခတပ်တော်က ဆက်တိုက် ရှာဖွေ ရှင်းလင်းဟိန်းနေ ဆိုရေ သတင်းတိ ဖြစ်ကေပါရေ။ မ မြတ်လီဘေပါတော့ ရဟိန်းရဲ့ သတင်းတိကိုလေ တစ်ခေါက် ပြောပြပေးပါလား။ ဟုတ်ပါရေ မစံသိန်းနု။ အကြောင်းပါတော့ ရဟိန်းရဲ့ ပြည်ပသတင်းတိက တို့က စုန်းမြို့နယ်မှာ စစ်ကောင်စီဗုံးကြဲလို့ အရှင်အပါအဝင် ပြည်သူ လေး ယောက် သေဆုံးပြီးကေ နှစ် ယောက် ဒဏ်ရာရလာပါရေ။ မိုးကုတ်ကို စစ်ကောင်စီ လေကြောင်းဗုံးကြဲ တိုက်ခိုက်ခပါရေ။ ရုရှားယူကရိန်း စစ်မျက်နှာမှာ မြောက်ကိုရီးယား စစ်သား 4700 လောက် သေဆုံးခရေလို့ တောင်ကိုရီးယား ဆိုရေ သတင်းနဲ့ အရမ်း စိတ်ဝင်စားဖို့ကောင်းရေ အားကစားသတင်းတိကိုလေ တင်ဆက်ပေးတော့ဖို့ ဟိန်းပါရေ။ အရင်ဦးဆုံး အနေနဲ့ အမပါတော့ ရဟိန်းရဲ့ သတင်းတိကို တစ်ခေါက်လောက် ပြောပြပေးပါလား။ ဟုတ်ပါရေ မမြတ်လီဘေ။ အကြောင်းပါတော့ ရဟိန်းရဲ့ ပြည်တွင်းသတင်းတိထဲက အရင်ဦးဆုံး တစ်ပုဒ်ကို ပြောပြဖို့ ဆိုကေ တစ်ဖက်သတ် အပစ်ရပ်စဲရေးကာလကို နောက်ထပ် 1 လ သက်တမ်း တိုးလိုက်ကြောင်း ညီနောင်မဟာမိတ် သုံးဖွဲ့ ထုတ်ပြန်လိုက်ပါရေ။ ငလျင် နောက်ဆက်တွဲ လုပ်ငန်းတိနဲ့ ဆက်စပ်လို့ တိုက်တာ အဆောက်အအုံတိ ရှင်းလင်းရေးနဲ့ လူသားချင်း စာနာထောက်ထားရေး လုပ်ငန်းတိ ဆက်လက် ဆောင်ရွက်နိုင်ရေးတို့အတွက် တစ်ဖက်သတ် အပစ်ရပ်ကာလကို နောက်ထပ် 1 လ သက်တမ်း တိုးလိုက်ကြောင်း ညီနောင်မဟာမိတ် သုံးဖွဲ့က မေလ 1 ရက်နေ့မှာ ထုတ်ပြန် ကြေညာလိုက်ပါရေ။ ထုတ်ပြန်ချက်မှာ မြန်မာနိုင်ငံ၏ စစ်ကိုင်းတိုင်း၊ မန္တလေးတိုင်း၊ ရှမ်းပြည်၊ ပဲခူးနှင့် နေပြည်တော်အပါအဝင် မြန်မာနိုင်ငံ အတွင်းဟိ နေရာ အနှံ့အပြားမှာ 2025 ခုနှစ် မတ်လ 28၊ 29၊ 30 ရက်နေ့တိမှာ လှုပ်ခတ်ခရေ ရစ်ချတာစကေး 7.7 အဆင့်ဟိ အင်အား အလွန်ပြင်းရေ ငလျင်ကြီးနှင့် နောက်ဆက်တွဲ ငလျင်ရှည်တိကြောင့် ပျက်စီးဆုံးရှုံးလာရေ လူနေတိုက်တာ အဆောက်အအုံတိ၊ သာသနိက အဆောက်အအုံတိနှင့် သမိုင်းဝင် အမွေအနှစ်တိကို ရှင်းလင်းဖယ်ရှားဖို့နှင့် ငလျင် အပျက်အစီး အဆောက်အအုံတိအတွက် အသက်ရှင် ကျန်ရစ်နီရေ လူနှင့် အိမ်မွေးတိရစ္ဆာန်တိကို ရှာဖွေ ကယ်ဆယ် လုပ်နိုင်ဖို့အတွက် လူသားချင်း စာနာထောက်ထားမှု ဆိုင်ရာ တစ်ဖက်သတ် အပစ်ရပ်စဲရေး ထုတ်ပြန်ချက်ကို မိမိတို့ ညီနောင်မဟာမိတ် သုံးဖွဲ့က 2025 ခုနှစ် ဧပြီလ 1 ရက်နေ့ကနေ 30 ရက်နေ့အထိ တစ်ဖက်သတ် အပစ်ရပ်ကြောင်း ထုတ်ပြန် ကြေညာခပြီး ဖြစ်ပါရေ။ ယကလေ့ ယင်း အင်အားပြင်း ငလျင်နှင့် ငလျင်ရှည်တိ၏ နောက်ဆက်တွဲ လှုပ်ခတ်မှုတိကြောင့် မြန်မာနိုင်ငံ အနှံ့အပြားဟိ ထိခိုက် ပျက်စီးဆုံးရှုံးခရေ ကြီးမားရေ ပျက်စီးဆုံးရှုံးမှုတိကို လုပ်ဆောင်နေကေတေ ကယ်ဆယ်ရေး လုပ်ငန်းစဉ်တိစို့ 1 လတာ ကြာလာကေလေ့ ရှင်းလင်းဖယ်ရှားရေး လုပ်ငန်းတိကို ထိရောက်စွာ လုပ်ဆောင်နိုင်ခြင်း မရှိစွာကို တွေ့ရပါရေ။ ယင်းကြောင့် ငလျင် နောက်ဆက်တွဲ လုပ်ငန်းတိနှင့် ဆက်စပ်သည့် လုပ်ငန်းတိကို ဆက်လက် ဆောင်ရွက်နိုင်ဖို့ အချိန် ထပ်လော့ လိုအပ်ဖို့ ဖြစ်သည့်အတွက်ကြောင့် 2025 ခုနှစ် မေလ 1 ရက်နေ့ကနေ 31 ရက်နေ့အထိ လူသားချင်း စာနာထောက်ထားမှု ဆိုင်ရာ တစ်ဖက်သတ် အပစ်ရပ်ကာလကို ထပ်လော့ နောက်ထပ် 1 လ သက်တမ်း တိုးလိုက်စွာ ဖြစ်တယ်လို့ ဖော်ပြထားပါရေ။ ယင်းကြောင့် ဒေ ထုတ်ပြန်ချက်ကို ထုတ်ပြန် ကြေညာရေ အချိန်က စလို့ မိမိတို့ ညီနောင်မဟာမိတ် သုံးဖွဲ့နှင့် စစ်ကောင်စီတို့ တိုက်ပွဲ ဖြစ်ပွားလို့ဟိန်းရေ နေရာတိမှာ မိမိကိုယ်ကို မိမိ ခုခံကာကွယ်ရေ တုံ့ပြန်မှုမျိုးက လွဲလို့ မိမိတို့ဘက်က စတင် ထိုးစစ်ဆင် တိုက်ခိုက်စွာတိ ပြုလုပ်ဖို့ မဟုတ်ကြောင်း အသိပေး ထုတ်ပြန်အပ်ပါရေလို့ ဖော်ပြပါဟိန်းပါရေ။ ဆက်လက်ပြီးကေ မောင်တောမှာ အစ္စလာမ္မတ် စစ်သွေးကြွ အဖွဲ့တိကို အာရက္ခတပ်တော်က ဆက်တိုက် လိုက်လံ ရှင်းလင်းလို့ ဟိန်းနေပါရေ။ အာရက္ခဒေသ မောင်တောမြို့နယ်မှာ ဒေသခံ ပြည်သူတို့အပေါ် ရည်ရွယ်ချက်ဟိ နည်းမျိုးစုံနှင့် အကြမ်းဖက်မှုတိ ကျူးလွန်နေရေ အစ္စလာမ္မတ် စစ်သွေးကြွ လက်နက်ကိုင် အဖွဲ့တိ ဖြစ်တဲ့ ARSA၊ RSO အပါအဝင် အကြမ်းဖက် အဖွဲ့ဝင်တိကို အာရက္ခတပ်တော်က ဆက်တိုက် လိုက်လံ ရှင်းလင်းနေလို့ ဒေသခံတိက ပြောပါရေ။ အာရက္ခတပ်တော်စို့ မောင်တောမြို့ကို အလုံးစုံ သိမ်းပိုက်ပြီးလောက်ကပင် ယင်း မောင်တောဒေသမှာ စိတ်ဝင် လှုပ်ရှားပနာ အကြမ်းဖက်မှုတိ ကျူးလွန်နေရေ အစ္စလာမ္မတ် စစ်သွေးကြွ အဖွဲ့တိကို လိုက်လံ ရှင်းလင်း တိုက်ခိုက်ခစွာမှာ လဟိလေ့ ဒေသတွင်း လုံခြုံရေးအတွက် ယင်း အကြမ်းဖက် အဖွဲ့ဝင်တိကို ဆက်တိုက် လိုက်လံ ရှင်းလင်းနေစွာ ဖြစ်ပါရေ။ အေရက်ပိုင်းမှာ တပ်တော်က အကြမ်းဖက်အဖွဲ့တွေကို ဆက်တိုက်ရှင်းလင်းနေပါတယ်။ ညပိုင်း ညခင်းပိုင်း လိုက်လံရှင်းလင်းနေစွာပါ။ အဓိက သူတို့ပုန်းခိုနေရေ တောင်တန်းတိ၊ တိုက်တောတိနဲ့ လူသူအရောက်အပေါင်းနည်းပါးရေ ဒေသတိမှာ စစ်ကြောင်းထိုးပြီးကေ ရှာဖွေရှင်းလင်းနေစွာပါ။ အပြန်အလှန် ပစ်ခတ်မှုတိလည်း ဖြစ်ပွားနေပါတယ်လို့ မောင်တောဒေသခံတစ်ယောက်က ပြောပါတယ်။ ဧပြီလ 27 ရက်နေ့ ညစာပိုင်းက မောင်တောမြို့နယ် ပြောက်သားရွာအနီးမှာ အာရက္ခတပ်တော်က အကြမ်းဖက်မွတ်စလင်လက်နက်ကိုင် ARSA အဖွဲ့ဝင်တွေကို လိုက်လံရှင်းလင်းတိုက်ခိုက်ခဲ့ရေလို့ သိရပါတယ်။ လက်ရှိ အာရက္ခတပ်တော် AA အနေနဲ့လည်း မောင်တောမှာ ARSA အပါအဝင် အကြမ်းဖက်အဖွဲ့တွေကို လိုက်လံရှင်းလင်းနေစွာကြောင့် ဒေသခံပြည်သူတို့ကို အပြင်သို့ လမ်းကေ သတိထား သွားလာကတ်ဖို့ကိုလည်း ညွှန်ကြားထားလို့ ဟိနေပါတယ်။ အစ္စလာမ်စစ်သွေးကြွ လက်နက်ကိုင်အဖွဲ့တိဖြစ်တဲ့ ARSA၊ RSO အပါအဝင် အကြမ်းဖက်အဖွဲ့ဝင်တိစော မောင်တောအပါအဝင် ဘူးသီးတောင်မြို့နယ်က ဒေသခံလူနည်းစု မျိုးနွယ်စုတို့အပြင် ရခိုင်နဲ့ မွတ်စလင်လူမျိုးတို့ကိုပါ အတင်းအဓမ္မ ဖမ်းဆီးသတ်ဖြတ်စွာ၊ ပြန်ပေးဆွဲ ငွေညှစ်စွာ၊ ခြုံခိုတိုက်ခိုက်စွာ၊ ရပ်ရွာတိကို အတင်းဝင်ရောက်စီးနင်းပြီးကေ နေအိမ်တိကို မီးတိုက်စွာ၊ အမျိုးသမီးတိကို မုဒိမ်းကျင့်စွာအပါအဝင် အကြမ်းဖက်မျိုးစုံကို နည်းမျိုးစုံနဲ့ ကျူးလွန်လို့ ဟိနေပါတယ်။ ယင်းကြောင့် အာရက္ခတပ်တော် AA အနေနဲ့လည်း အာရက္ခဒေသနေ ပြည်သူတို့အပေါ် အကြမ်းဖက်မှုကျူးလွန်ရေ ဖက်ဆစ်စစ်ကောင်စီအပါအဝင် ဇာသူကိုမဆို အပြတ်သတ် ချေမှုန်းလို့ဖို့ ဖြစ်ကြောင်းလည်း အတိအလင်း ထုတ်ပြန်ထားစွာ ဖြစ်ပါတယ်။ ဟုတ်ပါတယ် မစန်းသိန်းနော်။ အရင်ဦးဆုံးအနေနဲ့ ပြောပြပီချင်စကားတစ်ခါ မကွေးတိုင်း ယိုးဒေသ ဆောမြို့နယ် အညာတခင်းရွာကို စစ်ကောင်စီတပ်က လေကြောင်းဗုံးကြဲတိုက်ခိုက်လို့ အရှင်တစ်ယောက်အပါအဝင် ပြည်သူလေးယောက် သေဆုံးလာပြီးကေ နှစ်ယောက် ဒဏ်ရာရခါရေလို့ ဒေသခံတိက ပြောပါရေ။ မေလ 1 ရက်နေ့ မိုးထောက် 11 နာရီလောက်က ဆောမြို့နယ် အညာတခင်းရွာကို တံတားဦးလေတပ်က ဂျက်ဖိုက်တာတစ်စီးစော ပေါင် 250 ဗုံးသီးနှစ်လုံးကို လေကြောင်းကနေ ကြဲချတိုက်ခိုက်ခါရေလို့ သိရပါရေ။ အဆိုပါ လေကြောင်းဗုံးကြဲတိုက်ခိုက်လို့ အညာတခင်းရွာက အသက် 65 နှစ်အရွယ် ဒေါ်မတ်ကြည်လေး၊ အသက် 52 နှစ်အရွယ် ဒေါ်တင်နခိုင်၊ အသက် 38 နှစ်အရွယ် ဒေါ်ပြောသားနဲ့ အသက် 8 နှစ်အရွယ် မခွန်စဲရွှေ သေဆုံးခါပြီးကေ အရာနှစ်ယောက်မှာလည်း ထိခိုက်ဒဏ်ရာရခါစွာ ဖြစ်ပါရေ။ ယင်းဗုံးကြဲတိုက်ခိုက်မှုအတွင်း အညာတခင်းရွာက စာသင်ကျောင်းတစ်ဆောင်အပါအဝင် အရပ်သားလူနေအိမ် ငါးလုံးထက်မနည်း ဗုံးစထိမှန်ပနာ ထိခိုက်ပျက်စီးလာရေလို့လည်း သိရပါရေ။ ယင်းအပြင် ယိုးဒေသမှာ ကုန်ခါရေ မတ်လ 22 ရက်နေ့ကလည်း ကံ့ကော်မြို့နယ် နန်းခွန်ရွာဆေးခန်းကို စစ်ကောင်စီက လေကြောင်းကနေ ဗုံးကြဲခါလို့ ဆရာဝန်တစ်ယောက်အပါအဝင် ဆေးတစ်ယောက် သေဆုံးခါသင့်ပါရေ။ ယိုးဒေသအတွင်းသို့ စစ်ကောင်စီတပ်က မကြာမကြာ လေကြောင်းနဲ့ ဗုံးကြဲတိုက်ခိုက်မှုတိ လုပ်ဆောင်နေစွာကြောင့် လေကြောင်းရန်ကာကွယ်နိုင်ဖို့ နည်းလမ်းတိ အသိပီချက်တိကို လိုက်နာပီကတ်ဖို့နဲ့ ဗုံးခိုကျင်းတိကို အိမ်တိုင်းအိမ်တိုင်း တူးထားကတ်ဖို့ တော်လှန်ရေးတပ်တိက တိုက်တွန်းထားရေလို့ သိရှိရပါရေ။ ဆက်လက်ပြီးကေ ပြောပြပီချင်စကားတစ်ခါ တအောင်းပြည် တပ်မဟာ 2 နယ်မြေ မိုးကုတ်မြို့နယ်ကို စစ်ကောင်စီတပ်က လေကြောင်းကနေ ပေါင် 250 ဗုံး လာရောက်ကြဲချတိုက်ခိုက်ခါရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က သတင်းထုတ်ပြန်ထားပါရေ။ ဖြစ်စဉ်မှာ ဧပြီလ 30 ရက်နေ့ ညစာ 8 နာရီ 30 မိနစ်လောက်က တိုက်ပွဲဖြစ်ပွားခြင်းမရှိရေ မိုးကုတ်မြို့အနောက်ပိုင်း တိုက်ဆင်ကုန်းနဲ့ တိုက်ပေါက်ရွာကြားကို ဗုံးသီးတိ လာရောက်ကြဲချတိုက်ခိုက်ခါရေလို့ ထုတ်ပြန်ချက်မှာ ဖော်ပြထားပါရေ။ ကုန်ခါရေ ဧပြီလ 24 ရက်နေ့ကလည်း နောင်ချိုမြို့နယ်ကို စစ်ကောင်စီက လေကြောင်းနဲ့ အဆိပ်ငွေ့ဗုံး 11 လုံး၊ 120 မမ လက်နက်ကြီး 26 လုံး ပစ်ခတ်တိုက်ခိုက်ခါရေလို့ ထုတ်ပြန်ချက်အရ သိရပါရေ။ စစ်ကောင်စီတပ်ရေ ပလောင်ပြည်လွတ်မြောက်ရေးတပ်ဦး PSLF/TNLA အုပ်ချုပ်တဲ့ မြို့နယ်တိကို စစ်အင်အားဖြည့်တင်းစွာ ထိုးစစ်ဆင်စွာနဲ့ လေကြောင်းနဲ့ မိတ်ဖက်ပြည်သူလူထုတိကို ရည်ရွယ်ချက်ရှိရှိ ဗုံးကြဲတိုက်ခိုက်စွာတိ ပြုလုပ်နေရေလို့လည်း သိရပါရေ။ အဆိုပါ လုပ်ရပ်တိကြောင့် မိတ်ဖက်ပြည်သူတိအနေနဲ့ စစ်ကောင်စီ ဗုံးကြဲတိုက်ခိုက်မှုတိကို ရှောင်ရှားနိုင်ဖို့ စစ်ရေးသတိ အမြဲရှိဖို့ လိုအပ်ပြီးကေ လေကြောင်းကနေ ကာကွယ်နိုင်ဖို့အတွက် လေကြောင်းရန်ကာကွယ်ရေးဆိုင်ရာ နည်းလမ်းတိကို လိုက်နာဆောင်ရွက်ဖို့ လိုအပ်ရေလို့လည်း ထုတ်ပြန်ထားပါရေ။ ဟုတ်ပါရေ။ ဒေခုတစ်ခါ ပြောပြပီချင်စကားတစ်ခါ ရုရှားယူကရိန်းစစ်ပွဲအတွင်း ရုရှားတပ်ဖွဲ့တိနဲ့ တိုက်ပွဲဝင်ခါရေ မြောက်ကိုရီးယားစစ်သား 4700 လောက် သေဆုံးဒဏ်ရာရခါရေလို့ တောင်ကိုရီးယား ထောက်လှမ်းရေးအေဂျင်စီက ဧပြီလ 30 ရက်နေ့က ပြောကြားခါပါရေ။ ယူကရိန်းဘက်မှာ လက်လွှတ်ခါရရေ ကာစ်ဒေသက အစိတ်အပိုင်းတိကို ရုရှားက ပြန်လည်သိမ်းပိုက်စွာမှာ ပါဝင်ဖို့ မြောက်ကိုရီးယားက ၎င်းယို တိုက်ခိုက်ရေးတပ်ဖွဲ့ဝင်တိကို စေလွှတ်ခါရေလို့ အတည်ပြုပြီးရေနောက် 2 ရက်အကြာမှာ တောင်ကိုရီးယား ထောက်လှမ်းရေးအေဂျင်စီ၏ ပြောကြားချက် ထွက်ပေါ်လာစွာ ဖြစ်ပါရေ။ တောင်ကိုရီးယား ပါလီမန် ရှင်းလင်းပွဲမှာ ထောက်လှမ်းရေး အေဂျင်စီ အကြီးအကဲ ဖြစ်ရေလူ လီဆွန်ကင်း၏ ပြောကြားချက်အရ ရုရှား ယူကရိန်း စစ်မျက်နှာမှာ သေဆုံးဒဏ်ရာရရေ မြောက်ကိုရီးယား စစ်သား 4700 ဟိပြီးကေ ယင်းအထဲမှာ ခပ်ဝါလောက်စွာ သေဆုံးခစွာလို့ သိရပါရေ။ သေဆုံးခရေ မြောက်ကိုရီးယား စစ်သားတိကို ရုရှားမှာ သိုကူပြီးကေ ဒဏ်ရာရ စစ်သား 2000 ကို ဇန်နဝါရီလကနေ မတ်လအတွင်း လေကြောင်း သို့မဟုတ် ရထားတိနန့် မြောက်ကိုရီးယားသို့ ပြန်ပို့ခရေလို့လည်း ထောက်လှမ်းရမိခရေလို့ သူက ဆိုပါရေ။ ကုန်ခရေ ဧပြီလ 28 ရက်နေ့က မြောက်ကိုရီးယား ခေါင်းဆောင် ကင်ဂျုံအွန်းက ယူကရိန်း နာဇီလက်နက်သစ်တိကို ချေမှုန်းသုတ်သင်ဖို့ ရုရှား လက်နက်ကိုင်တိနန့် ပူးပေါင်းပနာ ကာစ်ဒေသကို လွတ်မြောက်ဖို့ တပ်ဖွဲ့တိ လွှတ်ခရေလို့ ကြေညာပါရေ။ ယင်းနောက် ရုရှားသမ္မတ ဗလာဒီမာ ပူတင်ကလည်း မြောက်ကိုရီးယားကို ကျေးဇူးတင်ရေလို့ ကြေညာထုတ်ပြန်ခပြီးကေ မြောက်ကိုရီးယား စစ်သားတိ စွန့်လွှတ်အနစ်နာခံမှုတိကို မမေ့ကြောင်း ကတိပြုစကား ပြောကြားခပါရေ။ အမေရိကန်၊ တောင်ကိုရီးယားနန့် ယူကရိန်းရို့က ကုန်ခရေ ဆောင်းရာသီမှာ မြောက်ကိုရီးယားရေ ရုရှားသို့ တပ်ဖွဲ့ဝင် 1 သောင်းကနေ 2 သောင်းအထိ စေလွှတ်ခရေလို့ ပြောကြားပြီးရေနောက် ဒေခုနှစ် အစောပိုင်းမှာ အရပ်တပ်ဖွဲ့ဝင် 3000 လောက် ပို့ခရေလို့ တောင်ကိုရီးယား စစ်တပ်က ပြောဆိုထားပါရေ။ ဟုတ်ပါရေ မမဲလီရေ၊ အခုတစ်ခါမှာတော့က အားကစားသတင်းတိဖက်သို့ အလှည့်ပီးကတ်ပါမယ်။ အာရှချန်ပီယံလိဂ်က ရိုနယ်ဒိုအသင်း ထွက်ခွာလိုက်ရပါရေ။ ပေါ်တူဂီ တိုက်စစ်မှူး ရိုနယ်ဒို ကစားနေရေ ဆော်ဒီကလပ် အယ်နာဆာအသင်းစော့ အာရှချန်ပီယံလိဂ် ဆီမီးဖိုင်နယ်မှာ ဂျပန်ကလပ် ကာဝါဆာကီအသင်းကို 2 ဂိုး 3 ဂိုးနန့် ရှုံးပနာ ပြိုင်ပွဲကနေ ထွက်ခွာလိုက်ရပါရေ။ ဧပြီလ 30 ရက်နေ့ညက ကစားခရေ ယင်းပွဲမှာ အယ်နာဆာအဖက်က မာနေနန့် ယာယာ တစ်ယောက်တစ်ဂိုး သွင်းနိုင်ခကေလေ့ ကာဝါဆာကီအသင်းဖက်က အီဒို၊ အိုစကီ၊ အီနေနာကာရို့က တစ်ယောက်တစ်ဂိုးစီ သုံးဂိုး သွင်းခလို့ 1 ဂိုးအသာနန့် အယ်နာဆာကို အနိုင်ရခစွာ ဖြစ်ပါရေ။ ပြီးခရေ အပတ်က ယိုကိုဟာမားအသင်းကို ဂိုးပြတ်အနိုင်ရခရေ ကွာတာဖိုင်နယ်ပွဲစဉ်မှာ တိုက်စစ်မှူး ရိုနယ်ဒိုအနေနန့် 1 ဂိုး ပါဝင်သွင်းယူပနာ အနိုင်ရခကေလေ့ ကာဝါဆာကီအသင်းနန့် ပွဲမှာတော့က ဂိုးပေါက် ပျောက်ဆုံးခစွာ ဖြစ်ပါရေ။ ဗိုလ်လုပွဲကို တက်ရောက်လာရေ ဂျပန်ကလပ် ကာဝါဆာကီအသင်းကတော့က မေလ 3 ရက်နေ့ အေအာလီအသင်းနန့် အာရှချန်ပီယံလိဂ် ဗိုလ်လုပွဲကို ရင်ဆိုင်ကစားရဖို့ ဟိနေကြောင်းလည်း သိရှိရပါရေ။ ဟုတ်ပါရေ။ ဆက်လက်ပြီးကေ ပြောပြပီးချင်စကားတော့က မေလတွင် မိုးထောက်စိုးစိုးက အိမ်ကွင်းမှာ လက်ခံကစားခရေ ကွန်ကာကပ် ချန်ပီယံဖလား ဆီမီးဖိုင်နယ်မှာ မက်ဆီ၏ အင်တာမီယာမီအသင်းစော့ ဗန်ကူးဗားအသင်းကို 2 ဂိုးပေါင်း 5 ဂိုး 1 ဂိုးနန့် ရှုံးပနာ ကွန်ကာကပ် ချန်ပီယံဖလားကနေ ထွက်ခွာလိုက်ရပါရေ။ ကွန်ကာကပ် ချန်ပီယံလိဂ် ဆီမီးဖိုင်နယ် ပထမအကျော့ကို အဝေးကွင်းမှာ 2 ဂိုး ဂိုးမရှိနန့် ရှုံး၊ ဒုတိယအကျော့ကို အိမ်ကွင်းမှာ 3 ဂိုး 1 ဂိုးနန့် ရှုံးပနာ ထွက်ခွာလိုက်ရစွာ ဖြစ်ပါရေ။ ကွန်ကာကပ်ဖလား ပြိုင်ပွဲအသင်းမှာ အင်တာမီယာမီအသင်းအပါအဝင် MLS လိဂ်က ထိပ်တန်း လေးသင်းစလုံးစော့ ဗိုလ်လုပွဲကို လွှတ်လျှော့ခရစွာလည်း ဖြစ်ပါရေ။ အင်တာမီယာမီအသင်းအနေနန့် MLS လိဂ်မှာ ရမှတ် 18 မှတ်နန့် အမှတ်ပေးဇယား အဆင့် 5 နေရာမှာ ရပ်တည်နေပြီးကေ လာဖို့ မေလ 4 ရက်နေ့မှာ အဝေး ရပ်ပေါက်အသင်းကို အိမ်ကွင်းမှာ လက်ခံကစားဖို့စွာ ဖြစ်ပါရေ။ နောက်ဆုံးတစ်ပုဒ်ကတော့က အမျိုးသမီး စူပါလိဂ်ဖလားကို ချယ်ဆီအသင်း ဆွတ်ခူးရဟိလာပါရေ။ မေလ 1 ရက်နေ့ စောစောက အဝေးကွင်းမှာ လာရောက်ကစားခရေ အမျိုးသမီး စူပါလိဂ်ပွဲစဉ် နှစ်စဉ်မှာ ချယ်ဆီအမျိုးသမီးအသင်းက အိမ်ရှင် မန်ယူအမျိုးသမီးအသင်းကို 1 ဂိုး ဂိုးမရှိနန့် အနိုင်ယူပနာ ဒေရာသီ အမျိုးသမီး စူပါလိဂ်ဖလားကို ဆွတ်ခူးရဟိလာပါရေ။ ချန်ပီယံလိဂ် ဆုဖလားကို ဆွတ်ခူးရဟိခရေ ယင်းပွဲမှာ ဘက်ကစားသမား လူစီဘရွန်က ပွဲချိန် 84 မိနစ်မှာ အသင်းအတွက် တစ်လုံးတည်းသော ဂိုးကို သွင်းယူခပြီးကေ 2024-2025 အမျိုးသမီး စူပါလိဂ်ဖလားကို ဆွတ်ခူးရဟိလာစွာ ဖြစ်ပါရေ။ ချယ်ဆီအသင်းအနေနန့် အမျိုးသမီး စူပါလိဂ်ဖလားကို ခြောက်ကြိမ်ဆက်တိုက် ဆွတ်ခူးရဟိလာစွာ ဖြစ်ကြောင်းလည်း သိရပါရေ။ ချယ်ဆီအမျိုးသမီးအသင်းအနေနန့် ဒေရာသီ လိဂ်ဖလားကို ဆွတ်ခူးရဟိထားစွာ ဖြစ်ပြီးကေ FA ဖလား ဗိုလ်လုပွဲကိုတော့က လာဖို့ မေလ 18 ရက်နေ့ မန်ယူအမျိုးသမီးအသင်းကို အိမ်ကွင်းမှာ လက်ခံကစားရဖို့ ဟိနေကြောင်းလည်း သိရှိရပါရေ။ ဟုတ်ပါရေ။ သတင်းတိကိုတော့က ကျွန်ယို ညီမနှစ်ယောက်က ပြောပြပီးခစွာပါ။ Arakan Princess Media က ထုတ်လွှင့်နေ သတင်းအစီအစဉ်တိကို မိုးထောက်ဘက် 8 နာရီနန့် ညစာဘက် 8 နာရီမှာ Facebook, website, YouTube နန့် Telegram channel မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကို Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကို မောင်နှမအပေါင်းတို့ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ ။ အကျွန်ုပ် Arakan Present Media ညီအစ်ကိုမောင်နှမတိက ဆုမွန်ကောင်း တောင်းပီးလိုက်ပါရေ။ နားထောင်ပီးခါရေအတွက်လည်း ကျေးဇူးအများကြီးတင်ပါရေ။